করে উত্তপ্ত করো না সুদামা। এই সুদামা বন্ধ করবো। କେମିତି ମୋ ଶଙ୍କରଙ୍କ ନାମ ମୁଁ ବନ୍ଦ କରିବି? ଦେବତା, ତମେ ତ ଦେବଦେବ ମହାଦେବଙ୍କୁ ବହୁତ ଭଲ ପାଅ। ହଁ, ମୋ ଦେବଦେବ ମହାଦେବଙ୍କୁ ପୂଜା ଅର୍ଚ୍ଚନା କରି ଆସୁଥିଲି। ପ୍ରାଣ ଅର୍ଚ୍ଚନା ଦେଇ ତମେ ତ ଡାକ। ହଁ, କାହିଁ କୌଣସି ଦିନ ତମ ଡାକ ତ ଶୁଣି ନାହାନ୍ତି। ନାଇଁ, ଯଦି ତମ ଡାକ ଶୁଣିଥାନ୍ତେ ତମେ କ'ଣ ପିତା ଡାକ ଶୁଣି ନଥାନ୍ତ? ହେ ସୁଦାମା, ତମେ ବନ୍ଦ କରିପାରିବ। ହେ ସୁଦାମା, ତମେ ଶିବଙ୍କ ନାମ ବନ୍ଦ କରିପାରିବ। ମୁଁ ସେଇଥିପାଇଁ ମୋର ଦ୍ୱାରବତୀ କଟକକୁ ନାସ୍ତିକ ରାଜ୍ୟରେ ଘୋଷଣା କରିଛି। ମୋର এই ରାଜ୍ୟରେ କୌଣସି ଦେବଦେବୀ ମାନଙ୍କର ପୂଜା ଅର୍ଚ୍ଚନା ହେଇପାରିବ ନା। କୃଷ୍ଣ, ସୁଦାମା, ବନ୍ଦ କର ସେ କୃଷ୍ଣ ନାମ ଉଚ୍ଚାରଣଟା। ନାଇଁ ଭାତ ନହେଲେ ମୁଁ ତୋତେ ମାରିଦେବି। ଏ ସୁଦାମା, ବନ୍ଦ କର କହୁଛି। ଏ ସୁଦାମା, ସୁଦାମା, ବନ୍ଦ କର କହୁଛି। तुम सुदामा তুমি মোরা কৃষ্ণ, তুম সুদামা তুমি মোরা কৃষ্ণ, ভবর তীর্থ যেতে দিন আরতি বাজায় তুমর মগজে মোর দিন। বন্ধ কর। সুদামা, বন্ধ কর, তা নহলে ମୁଁ ମାରିଦେବି। ସୁଦାମା, ସୁଦାମା, ଆରେ ମୋ ଭ୍ରାତାର କଣ୍ଠସ୍ୱର ଆଉ କାହିଁ ଶୁଭାଯାଉନି? ସୁଦାମା, ହେ ସୁଦାମା,
सुदामा ए सुदामा अरे कौन है उठ सुदामा अरे उठ सुदामा अरे सुदामा अरे तो भ्राता डाकुची उठ सुदामा उठ सुदामा मुए कौन कले रागरे उतक्त होई शेषरे मारु मारु मो कनिष्ठ भ्राता सुदामाटाकू मु मारी देले सुदामा মরি যাচ্ছে মরি যাইছে ভালো হয়েছে মোর কনিষ্ঠ ভ্রাতা হই মো রাজপ্রাসাদ মধ্যে মো অজ্ঞাকে অবমাননা করি মরি যাও সে ହେଲେ ମୋ କନିଷ୍ଠ ଭ୍ରାତା ସୁଦାମାକୁ ମୁଁ ମାରି ଦେଇଛି ମୋ କନିଷ୍ଠ ଭ୍ରାତା ସୁଦାମା ରାଜପ୍ରାସାଦକୁ ଆସିଛି ଏ କଥା ଯଦି ମାଳତୀ ଜାଣିଥିବ ତାହେଲେ ମୁଁ ମୋ ମାଳତୀକି କ'ଣ ଉତ୍ତର ଦେବି ସେ ପଚାରିଲେ ମୁଁ ତାକୁ କ'ଣ କହିବି ନାଇଁ ତା ପୂର୍ବରୁ ଏ ଶବଟାକୁ ନେଇ ଏ ଅରଣ୍ୟ ମଧ୍ୟକୁ ଫୋପାଡ଼ି ଦେବି अरे क्या छरे तारे मणिमंकर जय हो मणिमंकर जय हो मणिमंकर जय हो गारे मणिमा ए सबटाकू नहीं ए महा अरण्य मध्य को फोपाड़ी दियो ए अरण्य मध्य बाघ भालू मानकर शिकार हो जाऊ ए सबटा मणिमा हेले ए सबटा कहार मणिमा ए सबटा होछि ए सब होछि गोटाई प्रजार सब से सब कथा जानिबा तमर आवश्यक नहीं नहीं मणिमा मोर जानिबा आवश्यक अछि आपण सत कहतु मणिमा ए सबटा केउ प्रचार